ແລ້ວຝັ່ງນີ້ ແລ້ວໃຜນີ້ມາຕັ້ງຫີນນີ້ເຮີ ບໍ່ ໂອ້ ມັນຄືມາງາມແທ້. ມີໝາກໄມ້ເດ້ມະນຸດ ອັນນີ້ເອີ້ນວ່າໝາກຕ້ອງປ່າ. ເມື່ອຍທຸກຄົນພາ. ມັນແມ່ນບໍ່ໂຕນີ້ ມັນຄືໂຕໃຫຍ່ແທ້. ທີ່ລາວໜາວມາກ. ມັນເກັບມາໃຫ້ແລ້ວ ໂຕກໍມາເກັບເອົານ້ຳມັນ. ແມ່ນ ໂຄດເທ່ເລີຍ. ສະບາຍດີມະນຸດ ດຽວມື້ນີ້ຂ້ອຍຊິພາພວກເຈົ້າມາຫຼິ້ນຜາຈ້ອງ ໄປ. ມື້ນີ້ຊິງຊະນະເລີດເນາະ ແມນເຊສເຕີຢູໄນເຕັດກັບແມນເຊສເຕີຊິຕີ ໃສ່ມາບາຢູ່ຜາຈ້ອງເລີຍເດ້ນີ້ ຕ້ອງເອົາແຊມມື້ແລງອະ. ມື້ແລງຖ້າໄດ້ແຊມເນາະ ຊິໄດ້ມາແກ້ບາອີກບາດໜຶ່ງ. ແມນຢູທັງໃຈ ແມນຢູທັງໃຈ. ກໍເລີຍວ່າຊິຂຶ້ນໄປບາຢູ່ເທິງຜາຈ້ອງພຸ້ນວ່າຊັ້ນ ຄັນວ່າໄດ້ຊະນະ ຫຼືວ່າໄດ້ແຊມ ກໍຊິໄດ້ມາອີກເທື່ອໜຶ່ງ. ແມງເມົາຢູ່ວັດ ບໍ່ແມ່ນແມງເມົາບິນເຂົ້າກອງໄຟເດ້ນີ້ ແມງເມົາບິນເຂົ້າວັດ. ຕາຍແຕ່ຕົ້ນລະນີ້ນະ ມັນຕ້ອງເອົາເລີຍ. ຫວານດຽວນະ ມາຖ່າຍຮູບລວມໄປ. ຍັງຊິຂໍເສື້ອເຂົາ ຂໍນັ້ນຂໍນີ້ ຂໍຫຼາຍຢູ່ເດ້. ພ້ອມແລ້ວ ຕອນນີ້ກຳລັງຈະເດີນທາງໄປທີ່ຄອຟຟີ ນີ້ຕົວນັ້ນ ກຳລັງມີໝອກງາມໆເລີຍ ເຈີກັນ. ຕ້ອງເຍົາເອົາໄອ້ເຕ້ຕື່ນຫັ້ນນະ ຕື່ນແລ້ວເຕ້. ຕື່ນແລ້ວ ຂີ່ລົດມາກໍຕື່ນແລ້ວ ຄົນທາງ. ຍາມໃດກໍເສົ້າໃຈກັບເສຍປະຕູຕະຫຼອດບໍ່ໄດ້ເລີຍ. ເສຍປະຕູ. ເຮົາຈະແນມເຫັນຊາຍພູເຂົາຄວາຍເນາະ ແລ້ວກະຜາຈ້ອງຢູ່ເທິງວິວວັດ. ໂອເຄ ເລີ່ມຍ່າງລະ ໄປກັນເດີ. ເຕ້ ກູພາບັກເຕ້ຂຶ້ນ. ແລ້ວຂໍຢ່າຖືກຢູ່ນຳກ່ອນກໍພໍນະ ຕັ້ງເອງ. ບໍ່ຢ້ານດອກ ຢາດີກິນທ້ອງມາຢູ່. ໂລໂຍດີ. ຕ້ອງຫາທີ່ເດົາ ເດົາເນາະ. ມັນແຫ້ງເລີຍ ມັນຈັ່ງບໍ່ອັນ ເຮົາລະມາກິນເນາະ ມັນຈະໄດ້ກິນ. ມາເລີຍ ມາເລີຍ. ມື້ນີ້ຝົນກໍຕົກເນາະ ແລ້ວກະທາງກໍຢາກມື່ນຢູ່ໜ້ອຍໜຶ່ງ ແຕ່ທຸກຄົນກໍຍັງພາກັນມາ ວ່າອາກາດມັນບໍ່ຮ້ອນ ແບບທີ່ແບບເຮົາກໍບໍ່ເປືອງນ້ຳ. ແລ້ວກໍບໍ່ແຈກວ່າຊັ້ນ. ເອົາ ຮອດຈຸດພັກ. ໂອເຄ ໂອເຄ ໄປ. ໂອເຄ ແມ່ນຢູ່ ແມ່ນຢູ່. ຕອນນີ້ຍ່າງມາໄດ້ 3 ໂລກັບ 24 ເນາະ. ເຮົາມາພັກກ່ອນ. ໂອ້ຍ ມັນກະຈື່ເດ້ວະ ຂາແຕງ. ຊີວິດນີ້ຕ້ອງລອດເນາະ ລອດໄປວັນໆນີ້ແຫຼະ. ຄົນເຮົາລອດໄປ 2 ວັນບໍ່ໄດ້ ຕ້ອງໄດ້ລອດໄປວັນໆ. ມັນແມ່ນບໍ່ໂຕນີ້? ມັນຄືໂຕໃຫຍ່ແທ້. ມັນຄືອະໄລຄັບທີ່ຖ່າຍ? ປີເຕີ ທຳອະໄລປີເຕີ? ໂອ້ຍ ໃຈຫຼິ້ນສູງ. Oh my god. ໂຕບັກໃຫຍ່. ເອົາໄປເສຍລະ. ສຳລັບທຣິບນີ້ສະໜັບສະໜູນໂດຍ ຮ້ານມຸກມະນີ ເຊົ່າຊຸດໄໝອອກງານ ຕັ້ງຢູ່ບ້ານຫົວຂົວ ເມືອງນາຊາຍທອງເດີ. ບາຍບາຍ ໄປແລ້ວນະ. ມີຫຼາຍຖ້ຳ ມີຫຼາຍຖ້ຳ ແຕ່ນີ້ກໍຄ້າຍໆ ຄ້າຍໆຖ້ຳຜາກ້າກັບໄອ້ຖ້ຳອະໄລເນີ້ຍ ຖ້ຳມັນໝູ່ຄູ່ເດ້. ຫາກໍໄດ້ເຄິ່ງດຽວເຕ້. ເຈົ້າ. ຍັງອີກໄກ ຍັງອີກໄກ. ທາງມາກໍຄ່ອນຂ້າງຕຶບ. ສອງຈັງຫວະ. ຖ້າເກີນກໍໃຫ້ເຂົາແບກໃຫ້. ລະວັງຫີນເດີ. ເຮີ້ຍ ລະວັງຫີນ ເຄື່ອນໄດ້. ອັນນີ້ເນາະ ເອີ ແມ່ນ ໃຫ້ແປ້ງດຽວ. ໂອ້ ເຈີຫຍັງອີກແລ້ວ? ເຫັດປວກ ເຫັດປວກ ເຫັດປວກ. ຕື່ນເຕັ້ນ ຕື່ນເຕັ້ນຫຼາຍ ຄິດວ່າໄປຮອດຈອມລະ. ລົງມາ ໝາຍໄວ້ ໝາຍໄວ້. ໂອເຄ ຕອນນີ້ມາຮອດບ່ອນລຳທານເນາະ ແຕ່ວ່າມັນບໍ່ມີນ້ຳ ເພາະວ່າຝົນຍັງບໍ່ຫຼາຍເທື່ອ. ກິນເຂົ້າດີກວ່າ. ເອີ ຮະ ມີຫຍັງຢາກເຂົ້າລະ? ບໍ່ ເຂົ້ານີ້ຕິ. ໂອ້ ເບິ່ງກິ້ງກື ໄປຢູ່ຫຍັງຫັ້ນບໍ່? ໄດ້ຍິນສຽງນ້ຳບໍ່? ເຮົາຊິຮອດລຳທານແລ້ວ. ເຮົາບໍ່ໄດ້ຖາມເຈົ້າເອີຍນ້ອຍ ເຮົາເວົ້າກັບຄົນດູ ເຮົາເວົ້າກັບແຟນຄລັບເຮົາພີ້ນະ. ເທ່ເນາະ. ໄປ ໂອເຄ ສຸດດີເລີຍ. ໂອເຄ ໄປ ໄປ ປ່ຽງຫວຍຊຸດນີ້ໄດ້ມາຜາຈ້ອງ ທຳຫົດເບິດແລ້ວ. ມີແຕ່ພວກຄັກເລີຍ. ເອົາຕິ ມາກ່ອນລົງບາດໃສ່ ກິນເຂົ້າແລ້ວທັງມີແຮງກໍຊິຮອດເລີຍເດ້. ພະຍາຍາມອົດໃຫ້ຕົວເອງໃສ່. ຕອນນີ້ປ່ຽວປາໄດ້ກິນຕຳສົ້ມບັດນີ້. ເຮັດ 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 ບໍ່ແມ່ນເຫັດ. ວ້າວ ແລ່ນ. ມີໝາກໄມ້ເດ້ມະນຸດ ອັນນີ້ເອີ້ນວ່າໝາກຕ້ອງປ່າ. ກິນໄດ້ບໍ່ມະນຸດ? ກິນໄດ້ ຄັ້ງດຽວ. ກິນໄດ້ ກິນໄດ້ຊາດດຽວ ຊາດນີ້ຊາດດຽວ. ໄອ້ໂອລົດກັບເມຍເນາະ ເຈລະຈາກັນຢູ່. ໄຫວນະ ຊ່ຳນີ້ໜຶ່ງ ນີ້ ຊ່ຳສັ້ນແຄ່ 900. ຂອງແທ້ ຂອງແທ້ນີ້ນະ. ປ້າໝໍຍັງຢູ່ເສີຍເນາະ. ໃກ້ຊິຮອດແລ້ວເນາະ ອີກໂລໜຶ່ງແລ້ວເຮົາຊິຮອດ. ພໍດີເຮົາເຈີວິວກ່ອນ ເສື້ອເຕັມ. ຕອນນີ້ເຮົາຢູ່ຄວາມສູງ 963 ແມັດ ຈາກລະດັບນ້ຳທະເລ. ກ້າວຕໍ່ໄປພາດບໍ່ໄດ້ເດ້ນີ້. ເຈົ້າ ເຈົ້າ. ເຂົ້າໃຈຜິດແທ້. ມາເດີ ມາເດີ. ໜຶ່ງ ສອງ ຂຶ້ນມາເທິງພີ້ນະ. ໜຶ່ງ ສອງ. ໂອ້ ໝອກ. ໃກ້ຊິຮອດຜາຈ້ອງແລ້ວເນາະ ແລ້ວກໍຖ້າທີມງານຢູ່ ກຳລັງມາ ຫຼາຍຄົນກໍຂາປັ່ນແລ້ວຊັ້ນເດ 8 ໂລລະ. ຢ່ານະ ຢ່ານະ ຢ່າໂດດເດ້ ໄປນີ້ບໍ່ໄດ້ຫວາ? ໂອເຄ ເຂົ້າຈ້ອງນີ້ບໍ່ໄດ້ຫວາ? ເຂົ້ານຳແດ່ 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 ວ່າຊັ້ນ. ເຫຼັກຕະປູນະ ຢ່າເກາະເດີ ດຽວຊິມີແຮງ. ມີຕະປູດ້ວຍ. ໃນທີ່ສຸດເຮົາກໍຮອດແລ້ວ ຈຸດຊົມວິວ ແລ້ວກໍປ່າແປກ. ວູ້ ໝອກ ອໍ ບໍ່ມີຍຸງແລ້ວບັດນີ້ ສະບາຍ. ເຫັນແຕ່ໝອກເນາະ ບໍ່ເຫັນວິວ. ຕອນນີ້ເຮົາກໍຮອດແລ້ວ ຜາຈ້ອງ ເບິ່ງຄວາມໝອກ ບໍ່ເຫັນຫຍັງເລີຍ ຂາວ ມີແຕ່ຂາວກັບຂາວ ຂາວຈົ້ວະ ຈົ້ວະ. ສວຍມາກ ໄປອີກບໍ່ນີ້ ໄປອີກ. 4 ຊົ່ວໂມງ 38 ນາທີ ມາ 9 ໂລເຄິ່ງເນາະ. ກິນເຂົ້າບໍ່? ກິນກັບມາຕິ. ໂອ້ຍ ແຕ່ລະມັນບໍ່ທຽງ ມັນມີຫຍັງ ກູກໍໄປ ກໍນີ້ແຫຼະ ຕອນຈຸດຊົມວິວເດັ່ນ. ນີ້ວິວນີ້ແຫຼະ ວິວໂປດຂອງ ສັນ. ດຽວລໍສັກພັກ ກິນເຂົ້ານີ້ກໍໄດ້ 12 ໂມງແລ້ວ ຈະໄປ ພໍດີເອົາສຽງເພດ ຄືນສັກສິດໃສ່ ເອົາລົງຕິກຕັອກ. ສົງການໄທນັ້ນນີ້. ພີ້ນະ ສວຍງາມນະ. ທີ່ລາວໜາວມາກ ສາແກ່ໃຈຈິງໆ ຜາຈ້ອງເດີ. ມື້ນີ້ເຮົາມາຝົນຕົກເນາະ ແລ້ວກະຟ້າບໍ່ເປີດຊ້ຳ ບໍ່ເຫັນວິວງາມໆຊ້ຳມື້ນີ້ ເຫັນແຕ່ໝອກເນາະ ຂາວຈັ້ວະໄປໝົດເລີຍ. ໝົດແລ້ວສະໝອງໄອ້ເຈ້ ເມນູຂາຍດີ ນີ້ເດ້ ເມນູຫຍັງມື້ນີ້? ຂາຍດີເດ້. ເມນູຫຍັງມື້ນີ້? ເຮົາເອົາໄສ້ກອກມາ ແລ້ວກໍກິນສະໝອງ. ສະໝອງໃຜ? ສະໝອງຕາດຳນີ້ລະ ສະໝອງໄຫຼ. ສະໝອງໄຫຼ. ໄປເບິ່ງເມນູເຮົາມື້ນີ້. ເອົາເລັມດູຖົງນີ້ ເລັມ ໂອ້ ເຫັນປະໂຫຍດ ເມນູເຮົາ ໃບຕອງນີ້ເອົາມາແຕ່ລຸ່ມພຸ້ນເດ້. ເອົານີ້ແຫຼະມາປູນີ້ແຫຼະ. ເຫັນຢູ່ວ່າແມ່ນຜູ້ໃດ. ໂອ້ຍເນາະ. ເອົາແບກປູນມາປະສົມຢູ່ເທິງພີ້. ຕາມກັນແທ້. ນີ້ ມະນຸດແລ່ນ ມະນຸດແລ່ນ ມະນຸດໄປ ໄປ ໂອ້ ໄວແທ້. ເອົາ ແລ່ນແຊງເຂົ້າໄປເລີຍ ແລ່ນແຊງເຂົ້າໄປເລີຍ ແລ່ນແຊງໄປເລີຍ. ມັນແລ່ນໄວ ມັນໄດ້ຢູ່. ນີ້ແຫຼະຫີນທີ່ເຮົາຊິມາເອົາເນາະ ເພາະວ່າມົດມັນເອົາ ມັນຄາບຫີນຂຶ້ນມາເນາະ. ນີ້ ນີ້ແຫຼະ ເຮົາເອົາໄປໃສ່ຕູ້ປານະ. ແຕ່ອັນນີ້ເປັນຮັງມົດແມ່ນບໍ່ນີ້? ຮັງມົດຢູ່ລຸ່ມພຸ້ນ. ນີ້ ມັນເກັບມາໃຫ້ແລ້ວ ໂຕກໍມາເກັບເອົານຳມັນ. ແມ່ນ. ໂຄດເທ່ເລີຍ. ຂໍໂທດເດີ ຂໍໂທດເດີ ພີ່ເຕ້ເອົາກ້ອນຫີນເມືອລະ. ພຸ້ນນະ ພວກຄອນເທັນກໍໄດ້ນະ. ເອົາເຂົ້າໄປ ເຮັດ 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 ເຮັດ. ເມື່ອຍທຸກຄົນມາ. ຕາດຳຂ້າງໜ້າ ຕາດຳນ້ອຍກ່ອນເອື້ອຍ. ພວກຄອນເທັນ ຕາດຳຢູ່ບົນລຸ່ມ ຕາດຳຢູ່ບົນສູງ. ຈ້າ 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 ຈັດກັນຢູ່ເປັນຊົ່ວໂມງ. ກໍມັນບໍ່ເມກເຊນປານໃດ ໄປຢູ່ນັ້ນນະ. ໄອ້ຊາຍຍັບມາກັນຊາຍ. ພຸ້ນນະ ໄປກ່ອນເດີກູ. ໂອເຄ ໂອເຄ ຊາຍເຮົາ ຊາຍເຮົາ. ຕອນນີ້ໝອກກໍຍັງລົງພິລຶກເລີຍເນາະ. ໂອ້ ເບິດວິວປ່າແປກເລີຍ ໝອກລົງບໍ່ເຫັນແບບງາມໆຊ້ຳ. ນີ້ຄຳຫຼ້າ ຕາດຳ ອີ່ຫຍັງອີກແລ້ວ? ຮະ ເບິ່ງກັນຫຍັງອີກແລ້ວນີ້? ອັນໃດ ອັນໃດ? ເອີ ເປັນແມລງຈິງເຫ ຣອ? ເປັນແມລງຈິງ ໆ. ເອົາ ໃສ່ແມລງຈິງໆດ້ວຍ ໜ້າຈະງັບນະ. ໄມ່ງັບ ມົດນະ. ນີ້ໝາກໝໍ້ເຂົ້າໝໍ້ແກງເນາະ ເອກະລັກຂອງຜາຈ້ອງປ່າແປກແຖວນີ້. ໄປຕໍ່ ໂອເຄ. ອັນນີ້ປ່າແປກລຸ້ນຈິ້ວເນາະ. ດຽວເຮົາຊິມາເບິ່ງອີກ 3-4 ປີຫຼັງ ບໍ່ສ່ຽງເຫັນບໍ່? ໄປ ໄປຕໍ່. ຈັດງາມໆ ປ່າແປກ. ນີ້ເຫັນບໍ່ ພໍແຕ່ໝອກລົງນະ ປ່າແປກນະຈະເລີ່ມງາມແລ້ວບັດນີ້. ອີກແລ້ວ ອີກແລ້ວນະ. ວິເນາະ ຄັກຫຼາຍນະ. ໄອ້ຊ່າງຍ່າງໄວ້ນຳ ໄອ້ຊ່າງ ໄອ້ເຕ້ຊິປິດກ້ອງແລ້ວນີ້. ດອລລີ ດອລລີ. ເອີ ຕົວນັ້ນແຫຼະງາມນະ. ທຸກຄົນມີກ້ວຍອະ ຜົງເດ້. ມອສເນາະ ມັນຈະເກີດຢູ່ພື້ນທີ່ທີ່ມີຄວາມຊຸ່ມ ຢູ່ໃນທຳມະຊາດທີ່ວ່າເຢັນໆ ແບບນີ້ ແລ້ວມີໝອກຕະຫຼອດເລີຍ. ສວຍມາກ ກ້ວຍພ້ອມ. ມີອັນດຽວອີກເນາະ. ໂອ້ຍ ເຫັນເພິ່ນ ຄວາມໝາຍມັນຍັງບໍ່ແກ່ນະ. ແລ້ວໃຜນີ້ມາຕັ້ງຫີນນີ້ເຮີ ບໍ? ໂອ້ ມັນຄືມາງາມແທ້ ຕັ້ງຄັກບໍ່ຄັກ. ໂອເຄ ກໍເປັນໂຂງຈຽມກວ້າງຂະໜາດນີ້. ປານໜັງອິນເດຍວ່າຊັ້ນ. ເອົາເພງປະກອບເພງອິນເດຍເດີ. ໂອ້ຍ ກູເໜື່ອຍມາກ. ຕາດຳ ເຮີ້ຍ ຕາດຳ. ງາມຫຼາຍ ງາມຫຼາຍ ປ່າແປກຢູ່ນີ້ ເຄີຍມາເທື່ອໜຶ່ງແລ້ວດອກ. ອ້ອມຮອບມີແຕ່ປ່າແປກ. ແປກໜຶ່ງ. ເຮົາພົບແລ້ວເນາະ ແມງຈັກຈັ່ນ. ນີ້ ຫໍ່ບັກແຮງໆ ດູເວີຍ. ເອົາ ຈັດໄປ ໄປລະ. ບາດລົງມາແລ້ວ ມັນຄ່ອຍມາເຈີວິວເນາະ ຕາເວັນອອກແລ້ວກະໝອກເລີ່ມຈາງ. ເຮີ້ຍ ເສຍດາຍເບິ່ງວິວຢູ່ເທິງເດເນາະ ມື້ນີ້. ໂອເຄ ໄປເຮົາ. ທຸກຄົນກະເລີ່ມລົງແລ້ວເນາະ. ບາງເທື່ອເຮົາຮູ້ຈັກນະ. ບໍ່. ເຂົາຊິລົງຈັ່ງໃດ? ຄືເບິ່ງໜ້າອັນນັ້ນເລີຍ ທຳບົນຫີນແລ້ວກໍຂາຍ ທຳຈັ່ງໃດ ມັນໝູ່ ແຕ່ວ່າທາງອັນ ທາງກາຍເປັນທາງໄປ ເມື່ອກ່ອນອັນໃດ ຮະ ມັນຈະເກັບສີ ຄລິບຍ່າງປ່າຜາຈ້ອງເຮົາກໍຈົບໄປແລ້ວເນາະ ຕິດຕາມຄລິບຕໍ່ໄປເດີ ບາຍບາຍ. And the real celebrations can start. Sometimes in the FA Cup you might get